မန်သား ကျုပ်ကွာ လိုက်လုပ်ခမသား ကသိုသီးချီ ပဒေသစ်ကောက်တဲ့ ယမ်ကနွေဟွမ် ပဒေသစ်အာဏာယို ယမ်ကတိန်ခွမ် ဖြာတပတ် จึงจึงจึงคัง ปีทันนีนาယို เคสินิแม่หนาวนาย โทนายพนาโน กุกกิกကတိုဖဲင်ပင် ဒေါ်ထီသူရာမျိုး ပလင်ဖင်တုမ်ယလမ် စန်ချန်ကွာတိုင် ထဲ့ဖွိုထဲ့ဆိုင်ငါ သစ္စာဒိတ်ပါ လီကုံယို အမျိုးလို့ခင်ဗျာ လမ်းပါစုလိုက်ခံ ယူယူနောက်ခါ ခိုးလျာစချာငါ တန်တဲ့ခလမ် ဟိုနင်ကို အမိအာဏာ ဖြတ်ကျော်တာ နေရာကိုင် လွန်ဘူးခမ်းရန်စာ ပဒေသရစ် တနစ်ယိုယမ်ထိုမာ နီတကလီ ပအိုဝ်ႏခမ်းထီစဲ့ ကပေါထန်လမ်းဗာႏအကျောင်ꩻခရာယို ခြုဲင်းနယ်ဖေႏမွိုင်ꩻဩ။ နီသွဉ်းသီး ပအိုဝ်ႏခမ်းထီစဲ့ PAF ကပေါထန်လမ်းဗာႏယိုနဝ်ꩻ ကွပ်ပွိုးဒျာႏ နီသွဉ်းသီး ပအိုဝ်ႏတမျိုꩻသာလွုမ်ꩻအတာႏ အဝ်ႏလိုႏမာꩻထွိုက် အဝ်ႏလိုႏမာꩻသင်ꩻလဲ့မꩻ နီသွဉ်းသီး ပေါထန်လမ်းဗာႏနဝ်ꩻသွူ။ ကွပ်နီမုဲင်ꩻစနယ်တဲင် ခေတ်အဆွိုက်ဆွိုက် မန်းအစိုႏရ ကဖန်ဆင်ꩻဖေႏဒါႏ ခမ်းရင်ꩻသားသီးအတာႏ ဒီမိုကရေစီတဲ့နဝ်ꩻ ငြိမ်းချမ်းရေးတဲ့နဝ်ꩻ ထွာဒျာႏ အစဲစ်တမွေးတဝ်း။ ခမ်းရင်ꩻသားသီးအတာႏ နိုင်ငံရေးအာမခံချက်တဲ့ တမုဲင်ꩻတအဝ်ႏတဝ်း။ နဝ်ꩻထွူတကာႏတဝ်း အမျိုꩻသားရေꩻဖဲ့ꩻနဝ်ꩻတဲ့ အခွင်ꩻရေꩻတမုဲင်ꩻတအဝ်ႏတဝ်း။ ဝွေꩻသီး အာဏာတိန်ခွင်ꩻအီအတာႏ ဝွေꩻသီး ဖန်ဆင်ꩻလွေꩻဒျာႏနဝ်ꩻသွူ။ ကွပ်နဝ်ꩻမꩻ နီသွဉ်းသီး မိဉ်ႏတဲချို့လွေꩻခန်း ခမ်းပေါင်ꩻစွုမ်ႏဖက်ဒရယ်တဲ့ တထွာနွောင်ꩻတဝ်း။ နဝ်ꩻမꩻ နီသွဉ်းသီး ပအိုဝ်ႏခမ်းထီစဲ့ယိုနဝ်ꩻ နီသွဉ်းသီး ပအိုဝ်ႏခမ်းသားမွိုးဖါအတာႏ ဖေႏနေကလ ပအိုဝ်ႏခမ်းထီအစဲစ်အမဲဉ်ႏယို နီသွဉ်းသီး အီႏတွိုႏတရန်လွေꩻဖေႏ အီႏတဲချို့လွေꩻဖေႏ နဝ်ꩻမꩻ နီသွဉ်းသီး ပေါထန်လမ်းဗာႏနဝ်ꩻသွူ။ ပအိုဝ်ႏခမ်းထီစဲ့တပ်ယို နမ်းခြောင်ꩻလွေꩻလိုꩻမျိုꩻမုဲင်ꩻတာႏ ခမ်းကောင်ခမ်းဒေါမ် နမ်းခြောင်ꩻပါနေဩ။ နီသွဉ်းသီး ပအိုဝ်ႏခမ်းထီစဲ့ယိုနဝ်ꩻ နီသွဉ်းသီး အီႏနမ်းခြောင်ꩻလွေꩻဒျာႏ ပအိုဝ်ႏတမျိုꩻသာလွုမ်ꩻအတာႏနဝ်ꩻသွူ။ ပအိုဝ်ႏတမျိုꩻသာလွုမ်ꩻကရိုꩻနဝ်ꩻ ဖြဝ်ꩻခမ်းကို ကအဝ်ႏဒါႏပအိုဝ်ႏ နီပအိုဝ်ႏခမ်းထီအလီ နီသွဉ်းသီး ကဟဲ့ꩻဖန်ဒါႏ သထုံကို ကအဝ်ႏသော့ꩻဒါႏပအိုဝ်ႏ ဖူးဝေးစောက်ꩻဗွာကို ကအဝ်ႏသော့ꩻဒါႏပအိုဝ်ႏ ဖူးဝေးစောက်ꩻတနျာကို ကအဝ်ႏသော့ꩻဒါႏပအိုဝ်ႏ ဖဲခုကို ကအဝ်ႏသော့ꩻဒါႏပအိုဝ်ႏ ပအိုဝ်ႏကအဝ်ႏ နီသွဉ်းသီး နမ်းခြောင်ꩻလွေꩻလို့ဒျာႏနဝ်ꩻသွူ။ ကွပ်ပွိုးနီမုဲင်ꩻစနယ်တဲင် နီသွဉ်းသီး ပအိုဝ်ႏလိုꩻမျိုꩻယိုနဝ်ꩻ အဝ်ႏတအိုဝ်ႏလွုမ်ꩻ နဝ်ꩻထွူတကာႏတဝ်း အမျိုꩻသားယိုတဲ့ အဝ်ႏတမျိုꩻသားလွုမ်ꩻဩ။ နဝ်ꩻမꩻ နီသွဉ်းသီး နမ်းခြောင်ꩻလွေꩻလို့ဒျာႏနဝ်ꩻသွူ။ ပွိုးတမုဲင်ꩻမွော့ ဟဲ့ꩻဖန်လွေꩻဗာႏတွိုႏ 20 ပိုင်ရျာႏဗူႏ ပအိုဝ်ႏခမ်းထီစဲ့ဟောင်းဩ။ နီသွဉ်းသီး ပအိုဝ်ႏခမ်းထီစဲ့ယိုနဝ်ꩻ နီသွဉ်းသီး ဟဲ့ꩻဖန်လွေꩻဒျာႏ ပအိုဝ်ႏခမ်းထီစဲ့ နီနဝ်ꩻစသွူ။ နီသွဉ်းသီး ဟဲ့ꩻဖန်လွေꩻဗာႏဒျာႏ 20 ပိုင်တရျာႏဗူႏ ပအိုဝ်ႏခမ်းထီစဲ့ နီနဝ်ꩻစတမွေးတဝ်းဩ။ 20 ပိုင်တရျာႏဗူႏမွော့ နီသွဉ်းသီးမွော့ ထဲမ်သော့ꩻဗာႏတွိုႏနယ်တဲင် နီသွဉ်းသီး ကထွိုင်မာꩻလွေꩻ စွိုးခွိုꩻထာꩻမာꩻယိုနဝ်ꩻ သမ်းထွာဒျာႏ 20 ပိုင်တရျာႏဗူႏအကိုနဝ်ꩻမꩻ နီသွဉ်းသီး ထဲမ်သော့ꩻဗာႏ နီနဝ်ꩻစလွုမ်ꩻသွူ။ 20 ပိုင်တရျာႏဗူႏတဲ့ 20 ပိုင်တရျာႏဗူႏဒျာႏ နီသွဉ်းသီး ပအိုဝ်ႏခမ်းထီစဲ့တဲ့ နီသွဉ်းသီး ပအိုဝ်ႏခမ်းထီစဲ့ဒျာႏနဝ်ꩻသွူ။ ပအိုဝ်ႏခမ်းထီစဲ့ယို ထွို့ဗွိုးလွေꩻနယ် လိုꩻအထီသွီအဝ်ႏနုဲင်းမုဲင်ꩻစဩ။ နီသွဉ်းသီး ပအိုဝ်ႏခမ်းထီစဲ့ယိုနဝ်ꩻ နမ်းခြောင်ꩻလွေꩻဒျာႏ ပအိုဝ်ႏတမျိုꩻသာလွုမ်ꩻအတာႏနဝ်ꩻမꩻ ပအိုဝ်ႏတမျိုꩻသာလွုမ်ꩻအတာႏ စဲ့ရေꩻဖဲ့ꩻတဲ့နဝ်ꩻ နိုင်ငံရေꩻဖဲ့ꩻတဲ့နဝ်ꩻ စီးပွားရေꩻ ပညာရေꩻ အစစအရာရာ အထီအသွီဗွေဗွေကအဝ်ႏဒါႏ ပအိုဝ်ႏလိုꩻယွယ်ဖုံႏယို နီသွဉ်းသီး စုဗွိုးလွေꩻ စုခြွဉ်းလွေꩻဗာႏနဝ်ꩻသွူ။ ပအိုဝ်ႏခမ်းထီစဲ့အစွိုꩻယို အီႏမာꩻလွေꩻဖေႏ ပအိုဝ်ႏခမ်းသားသီး အကျိုꩻတရာꩻနုဲင်းမုဲင်ꩻဖုံႏဩ။ နီသွဉ်းသီး ပအိုဝ်ႏခမ်းထီစဲ့ PAF ယိုနဝ်ꩻ နမ်းခြောင်ꩻလွေꩻဒျာႏ ပအိုဝ်ႏတမျိုꩻသာလွုမ်ꩻအတာႏတဲင် နီပအိုဝ်ႏခမ်းသား သက်ကလိုမ်းဗဉ်ႏရေꩻ ပစ္စည်းဥစ္စာလိုမ်းဗဉ်ႏရေꩻ လိုꩻမုꩻဘဝ လိုမ်းဗဉ်ႏရေꩻဖုံႏယို နီသွဉ်းသီး အီႏရဲးကမ်းလွေꩻဖေႏ အီႏကာကွယ်လွေꩻဖေႏနဝ်ꩻသွူ။ နဝ်ꩻထွူတကာႏတဝ်း နီသွဉ်းသီး ပအိုဝ်ႏလိုꩻမျိုꩻ ခမ်းထီရေꩻ စဲ့ꩻရေꩻ စီꩻပွာꩻရေꩻ ပညာႏရေꩻ အစစအရာရာ ဖေႏနေးကတသွုဉ်တဝ်း ဖူးဝေးခမ်းရင်ꩻသား လိုꩻမျိုꩻအလင်နဝ်ꩻ နီသွဉ်းသီး ပအိုဝ်ႏခမ်းထီစဲ့ꩻယို အီႏကျိုးဆောင်လွေꩻဖေႏ အီႏဆောင်ရွက်လွေꩻဖေႏနဝ်ꩻသွူနေဩ။ မိဉ်ႏဖေႏသေလွာ ပအိုဝ်ႏခမ်းသားသီးတွမ်ႏ ပအိုဝ်ႏလိုꩻယွဲသီး မက်ဆေ့ချ် အဝ်ႏနမုဲင်ဩ။ နီသွဉ်းသီး ပအိုဝ်ႏခမ်းထီစဲ့ꩻ PF ယိုနဝ်ꩻ အဝ်ႏဒျာႏ ပအိုဝ်ႏသွီး ပအိုဝ်ႏသးတွော့ꩻ နီသွဉ်းသီး ထွိုင်မာꩻဒျာႏ နီသွဉ်းသီး စွိုးခွိုꩻထာꩻမာꩻနဝ်ꩻသွူနေဩ။ ကွပ်ပွိုး ဝင်ꩻထွဉ်ထွိုင် ကွပ်ပွိုးဝင်ꩻပယောဂတွော့ꩻ နီသွဉ်းသီး ထွိုင်လွဉ်ဗာႏ ပေါႏထန်လွဉ်ဗာႏ တမွေးတဝ်းအကျောင်ꩻ ခွေသွဉ်း မဲဉ်ဖေႏသေလွေꩻငါ ခမ်းသားမွိုးဖါတွမ်ႏ သွꩻဖက်နေနဝ်ꩻစသွူနေဩ။ နဝ်ꩻထွူတဲင် မဲဉ်ဖေႏသေလွေꩻယင်း ခမ်းသားမွိုးဖါတွမ်ႏ သွꩻရက် သွꩻဖက်သီးဖုံႏယို နမုဲင်စနယ်တဲ့ ဝင်ꩻလိုꩻမျိုꩻအလင် ဖူးဝေးခမ်းရင်ꩻသား လိုꩻမျိုꩻအလင်ယိုနဝ်ꩻ ဝင်ꩻမာꩻလွေꩻလဲဉ်း ဝင်ꩻတယ်ႏဆို့ꩻလွေꩻလဲဉ်း ဝင်ꩻစွိုးခွိုꩻထာꩻမာꩻ နီပအိုဝ်ႏယိုနဝ်ꩻတဲ့ အဝ်ႏလိုႏသေချာလဲဉ်း နီပအိုဝ်ႏထာꩻမာꩻ နီသွဉ်းသီး အဝ်ႏလိုႏမာꩻလွေꩻလဲဉ်း အဝ်ႏလိုႏတယ်ႏဆို့ꩻလွေꩻလဲဉ်း နီစွိုးခွိုꩻထာꩻမာꩻနဝ်ꩻသွူနေဩ။ ခွေသွဉ်း မဲဉ်ဖေႏသတိငါနဝ်ꩻသွူနေဩ။ နီပအိုဝ်ႏစွိုးခွိုꩻအတာႏ အာမခံချက်တအဝ်ႏတဝ်းထာꩻမာꩻ နီပအိုဝ်ႏစွိုးခွိုꩻအတာႏ အကျိုးတမမိုင်တအဝ်ႏတဝ်းထာꩻမာꩻဖုံႏယို နီသွဉ်းသီး အဝ်ႏလိုႏမာꩻတဝ်းဒွုမ်ဩ။ နီပအိုဝ်ႏကံႏကြမ္မာ နီပအိုဝ်ႏအခွင်ꩻရေꩻ နီပအိုဝ်ႏခမ်း ယိုဖုံႏနဝ်ꩻ အဝ်ႏသော့ꩻဒျာႏ နီသွဉ်းသီးစူကိုနဝ်ꩻသွူနေဩ။ နီသွဉ်းသီး ဖေႏအပ်သေခါꩻဗာႏတဝ်း ပါတမမိုင်အထျꩻ ကွပ်နဝ်ꩻမꩻတဲင် ဖေႏနေးကလꩻချာ နီပအိုဝ်ႏခမ်းထီ ဖေႏနေးကလꩻချာ နီပအိုဝ်ႏအခွင်ꩻရေꩻဖုံႏယိုနဝ်ꩻ နီသွဉ်းသီး အုံနေးဝင်ꩻချာလ နီသွဉ်းသီးကွီနေးဝင်ꩻနဝ်ꩻ တလိုႏတဝ်းဩ။ ခမ်းထီကရိုꩻနဝ်ꩻလဲ့ ဒဲဉ်လောမ်ဟန်လောမ်တမွေးတက နီသွဉ်းသီး မိဉ်ႏကွီခန်းဝင်ꩻထျꩻတဲ့ယဝ် ဝင်ꩻတဖေႏနွောင်ꩻတဝ်းနဝ်ꩻသွူနေဩ။ နီတွမ်ႏနီ မာꩻမာꩻလ နီတွမ်ႏနီ တယ်ႏဆို့ꩻချာမာꩻလအကျောင်ꩻ ခွေသွဉ်း မဲဉ်ဖေႏသေငါ ခမ်းသားမွိုးဖါတွမ်ႏ ရဲးဖက်သီးဖုံႏမွေးဩ။ နဝ်ꩻထွူတဲင် ခမ်းကိုခမ်းထန်ႏကအဝ်ႏဒါႏ သꩻရက်စွိုးခွိုꩻ သꩻရက်လိုꩻမျိုꩻ သꩻရက်ပအိုဝ်ႏ ကအဝ်ႏဒျာႏ နီပအိုဝ်ႏလိုꩻယွဲအဖြာꩻမုဲင်တရိုꩻတဝ်း မဲဉ်မာꩻမွေးစွိုးခွိုꩻထာꩻမာꩻ မဲဉ်ထိန်ꩻထမ်ႏမွေး ပအိုဝ်ႏလိုꩻမျိုꩻထာꩻမာꩻယိုနဝ်ꩻ သုပ်ဆွိုက် လွဉ်သွော့ နီသွဉ်းသီး ပအိုဝ်ႏခမ်းထီစဲ့ꩻယိုအကျောင်ꩻ ခွေသွဉ်း မဲဉ်လဝ်းဟွိုန်လွေꩻဗာႏ ဖေတ်ဟဝ်ဟွိုန်ဗာႏနေနဝ်ꩻစသွူနေဩ။ နီသွဉ်းသီး ပအိုဝ်ႏခမ်းထီစဲ့ꩻယိုတဲ့ သꩻရက်စွိုးခွိုꩻ သꩻရက်ပအိုဝ်ႏ ဗွေႏဗွေႏဗိတ်ဗိတ်ကအဝ်ႏဒါႏ ပအိုဝ်ႏလိုꩻယွဲအဖြာꩻမုဲင်တရိုꩻတဝ်း နီသွဉ်းသီး အဝ်ႏကျိုးဆုမ်ႏတသေသေ အဝ်ႏရပ်ခံႏဆုမ်ႏတသေသေနဝ်ꩻသွူနေဩ။ အခိန်ႏတရွေꩻတဝ်း သုပ်ဆွိုက်လွဉ် နွောင်ꩻဒျာႏအကျောင်ꩻ ခွေသွဉ်း မဲဉ်ဖေႏသေ မဲဉ်လဝ်းဟွိုန်လွေꩻဗာႏ ခမ်းသားမွိုးဖါ သꩻရက် ရဲးဖက်သီးဖုံႏနဝ်ꩻသွူနေဩ။ ကေꩻဇူꩻတငါသွူဩ။ ကေꩻဇူꩻတငါဩ။